ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་སི་སྐོར་ལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་འདི་ལ་ནི་ལ་དྭགས་སི་གནས་ལུགས་རིགས་དང་མཉམ་པོ་ང་འཇིགས་མེད་དང་མོ། བི་ཇེ་པི་ལ་དྭགས་སི་ཕྱོགས་ནེ་ཇུན་ནི་ཚེས་29ཞག་ག་ལེ་ལས་ཁུངས་སི་ནང་ཝར་ཅུ་ཨལ་རེ་ལི་དང་པོའི་གྲ་སྒྲིག་མཛད་དེ་ཨིན་པིན། འི་ཝར་ཅུ་ཨལ་རེ་ལི་ནང་རང་རང་ངི་ཁང་པ་བཞུགས་ཏེ་ལེ་ལས་ཚན་པ་གྲངས་མང་ཞིག་གི་ཁག་ལེན་ཏེ་ཨིན་པིན། ཝར་ཅུ་ཨལ་རེ་ལི་བོ་ལྡི་ལི་ཧེཌ་ཨོ་ཕིས་པན་ཇབ་ཀར་གིལ་དང་ལེ་ཀུན་དང་མཉམ་པོ་མཐུད་དེ་ཨིན་པིན། འི་དུས་རེ་ལི་ཡ་གཙོ་གཞུང་ངི་བློན་པོ་ཧར་དིབ་སིང་པུ་རི་གསུང་བཤད་སལ་མཁན་སྐུ་མགྲོན་གཙོའི་ཚུལ་ལ་ཐུགས་ཏེ་ཨིན་པིན། ཡང་འི་བོའི་ནང་པན་ཇབ་ནེ་བི་ཇེ་པི་ཡུལ་ལེ་ལྡན་ནེ་ཁྲི་པ་གཞོན་པ་ཨ་བི་ནཱཤ་རའི་ཁན་ན་དང་ལེ་ནེ་བི་ཇེ་པི་ལེ་ཁྲི་པ་རྡོ་རྗེ་དབྱངས་ཕྱུག་དེད་དཔོན་རྒྱལ་པོའི་དབང་རྒྱལ་དང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ཀར་གིལ་ནེ་ཧ་ཇི་ཨི་ན་ཡད་ཨ་ལི་ཀུན་ནེ་ཁག་ལེན་ན་མཛད་དེ་ཨིན་པིན། འི་དུས་ཝར་ཅུ་ཨལ་རེ་ལི་ནང་ཐུགས་ས་མཛད་མཁན་ནི་བི་ཇེ་པི་འགོ་སྐྱོང་ཀུན་ནེ་ལ་དྭགས་འོ་གཞུང་མངའ་སྡེ་ཁག་སོ་སོའི་ནང་ཡར་རྒྱས་སི་ལས་ཚེར་འགྲུལ་ལེན་ཡོད་མཁན་ཀུན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ཨིན་པིན། पहले मैं हमारे प्रधानमंत्री श्री नरेंद्र मोदी जी और हमारे गृह मंत्री श्री अमित शाह जी का बहुत ही आभारी हैं हम लद्दाखी, क्योंकि हमें आप लोगों ने यूनियन टेरिटरी का स्टेटस दिया है, जो कि हमारा एक बहुत पुराना डिमांड था, जो कि आज तक कोई भी गवर्नमेंट इसको पूरा नहीं कर पाया और आप हमारे प्राइम मिनिस्टर नरेंद्र मोदी जी ने इसको पूरा किया है। अब हमारा गुजारिश ये है कि आने वाले दिनों में यूटी तो बन गया, अब इसको इस्टेब्लिश करने के लिए इसको जल्दी से जल्दी, ताकि हमारे लोग इसका फायदा उठा पाए, हमारे लोग जो यूटी मिला है उसका फायदा उठा पाए, उसके लिए जो जो चीजें अभी अधूरे रह गए हैं उनको मेरे ख्याल में एस्टेब्लिश करने की बहुत जरूरत है। नरेंद्र मोदी जी के सरकार 2014 में आने के बाद और विशेष रूप से एक बार फिर से नरेंद्र मोदी के सरकार दोबारा आने के बाद इसी 6 साल में लद्दाख ने जो उपलब्धि पाई है वो ऐतिहासिक है। और उसमें से धारा 370 को हटाना, 35A को हटाना, ये केवल ऐतिहासिक ही नहीं था बल्कि साहसिक भी था। क्योंकि कुछ लोग ये कहते थे जब 370 और 35A को अगर हाथ लगे तो तिरंगा उठाने वाले जम्मू कश्मीर में नहीं रहेगा। लेकिन वो लोग भूल चुके थे कि लद्दाख वाले इस दुर्गम परिस्थिति में, सीमावर्ती क्षेत्र में हमेशा भारत माता की जयकार करते रहे हैं, आगे भी करते रहेंगे। ཊེ་རི་ཊོ་རི་ཡལ་ཀོང་རེས་ཀ་མེ་ཊི་ལ་དྭགས་དང་རྫོང་ངི་ཀོང་རེས་ཀ་མེ་ཊི་ཕྱོགས་ནེ་ཇུན་ནི་ཚེས་29ཞག་ག་ལེ་ནང་རྩོད་པ་ཅོ་ཅེས་སི་ལས་ཚེར་ཞིག་གི་གྲ་སྒྲིག་མཛད། འི་དུས་ཀོང་རེས་སི་འགོ་སྐྱོང་དང་འཐུས་མི་ཀུན་ནེ་བུད་ཁན་ནི་ཟླ་བ་གསུམ་མི་རིང་ལ་ཡུལ་ལི་ནང་པེ་ཊྲོལ་དང་ཌི་ཟེལ་ལི་རིན་ཀུན་མང་པོ་འཛེགས་ཁན་ནི་རྒྱབ་ཀ་ལ་རྩོད་པ་ཅོས་ཏེ་ཨིན་པིན། ཡང་ཀོང་རེས་པར་ཊི་ས་སྣུམ་མི་རིན་ཀུན་མགྱོགས་པ་ཕབ་ཅེས་དང་པེ་ཊྲོལ་དང་ཌི་ཟེལ་ལི་ཀ་ཨེག་སའིཛ་དང་སེལ་ཌིའུ་ཊི་ཀུན་ཕབ་དགོས་མོལ་ཏེ་ཨིན་པིན། आपको मालूम है, पिछले 21 दिन कंटिन्यूअसली आपका डीजल का और पेट्रोल का रेट बढ़ता जा रहा है, जबकि इंटरनेशनल मार्केट में घटता जा रहा है। ये हैरानी की बात है। जब यूपीए का गवर्नमेंट था, उस टाइम पे जो एक्साइज ड्यूटी था पेट्रोल और डीजल पे, वो पेट्रोल पे था 9 रुपये 20 पैसा और डीजल पे थे 3 रुपये 46 पैसा। बीजेपी ने 6 साल में इसके ऊपर 9 रुपये 20 पैसे के ऊपर 53 रुपये 78 पैसा पेट्रोल पे बढ़ाया और डीजल पे 28 रुपये 39 पैसा बढ़ाया। पिछले 6 साल में बीजेपी सरकार ने डीजल और पेट्रोल एक नफा बनाने का एक जरिया बनाया है। 18 लाख करोड़ कमाया है एक्साइज ड्यूटी के जरिए पेट्रोल और डीजल पे। इंटरनेशनल मार्केट में हमें मालूम है, हिंदुस्तान में डीजल और पेट्रोल आपका नहीं, हम प्रोड्यूस नहीं करते हैं, हमारे यहाँ नहीं निकलता है, थोड़ा बहुत असम में निकलता है, वो काफी नहीं है। आज के दिन इंटरनेशनल मार्केट में एक बैरल का कीमत है 43.45 डॉलर। अगर लीटर पे निकाल दें तो एक लीटर पे 20 रुपए बनता है। कितना? 20 रुपए। गवर्नमेंट कितना चार्ज कर रहा है? 80 रुपए। कितना नफा खा रहा है? 400 गुना, 400 टाइम्स। ये किससे नफा खा रहा है? हिंदुस्तान के आम गरीब गुरबत लोगों से। डीजल एक तो आपका सामान ढोने का ट्रक, जितने आपकी एसेंशियल कमोडिटीज है, लॉजिस्टिक्स है, सारा ट्रक के जरिए आपका डीजल ट्रक में जाता है, ट्रेन में आपका डीजल जाता है, तो आपका हर चीज की कीमत के ऊपर वो इम्पैक्ट करता है डीजल का रेट, उसी तरह पेट्रोल का भी। तो हो क्या रहा है, ये एक एक्सटॉर्शनिस्ट पॉलिसी है, लोगों को एक लूट करने का, लूट मचाने का एक तरीका है। पिछले 3.5 महीने में जबकि आपका ये कोविड शुरू हुआ, चाहिए था लोगों को रिलीफ मिले, लोगों का इनकम नहीं है, पूरा दुनिया एक स्टैंडस्टिल पे आया है, लॉकडाउन हुआ, हिंदुस्तान भी स्टैंडस्टिल आया, किसी का आपका इनकम नहीं है सिवाय सरकारी मुलाजिम में जो लोग हैं उनको छोड़ के। चाहिए था लोगों को रिलीफ दे, कैसे देते? Excise duty reduce करके लोगों के ऊपर एक कंपैशनेट, एक एम्पैथेटिक एक एटीट्यूड देना था। लेकिन हुआ क्या? उन्होंने बढ़ाया पेट्रोल के ऊपर 21 रुपये 50 पैसा और डीजल के ऊपर बढ़ाया 26 रुपये 48 पैसा। लास्ट 3.5 मंथ्स, ये क्या हो रहा है इस देश में? ཡུལ་དོན་ལ་རང་སྲོག་སལ་མཁན་ལ་དྭགས་སི་དཔའ་བོ་མ་ཧཱ་བིར་ཅཀ་ར་ཀར་ནལ་ཚེ་དབང་རིན་ཆེན་ནི་གྲོངས་ཞག་23པ་དང་རྩི་ཡ་མཛད། ནུབ་ར་ཡུལ་ལྗོངས་སི་སུ་མོར་སྒམ་ཡུལ་པ་ཀར་ནལ་རིན་ཆེན་ནི་1948དེ་ལོའི་ནང་རྒྱ་གར་དང་པ་ཀི་སི་ཐན་ནི་དམག་འཐབ། 1962སི་ལོའི་ནང་རྒྱ་གར་དང་རྒྱ་ནག་གི་དམག་འཐབ་དང་1974གི་ལོའི་ནང་རྒྱ་གར་དང་པ་ཀི་སི་ཐན་ནི་དམག་འཐབ་སི་རིང་ལ་དཔའ་བོའི་དཔའ་རྩལ་སྟན་ནིན་ཞིག་དང་རྒྱ་གར་ཨ་མའི་སྲུང་སྐྱོབ་བི་ཕི་ཡ་ཐུགས་ཁག་ཆེན་མོ་བསྣམས་ས་མཛད་དེན་པིན། ཡང་དང་ཁོང་ངི་གྲོངས་ཞག་གི་སྐབས་ད་ལོ་ཀོ་ཝིཌ་19ནི་ནད་ཡམས་མི་བཞག་སྟེ་དུས་པ་དང་མཉམ་པོ་ནང་མི་དང་གཉེན་དྲུང་གུན་ནི་རྩི་ཡ་མཛད། མདང་དང་དེ་རིང་ཧེ་མིས་དགོན་པའི་དུས་མཆོད་ཧེ་མིས་ཚེས་བཅུའི་མཛད་རིམ་ཀུན་རྩིས་ཏེ་ནོག། ད་ལོ་འཇིག་རྟེན་གང་པོའི་ནང་ཀོ་ཝིཌ་19ནི་ནད་ཡམས་མི་བཞག་སྟེ་དུས་མཆོད་དེ་མཛད་རིམ་ཀུན་རྒྱས་པ་རྩི་ཡ་མ་མཛད་ད་ནོག། ཡང་མི་མང་ཀུན་ལ་གར་འཆམ་སེ་མཇལ་ཁའང་མ་སལ་ལ་ཡིན་ནོག། སྒོ་རྩ། མདང་དེ་རིང་ང་ཉེ་ཞ་ཚང་མའི་ཁང་པ་གུན་ལ་སྒོ་རིགས་ཚང་མ་སྒོ་རྩ་བརྒྱུད་དེ་ལེབ་ཅུག་གིན་ཨིན་ནོག། www.sgortsa.com མི་ཀ་ཨོ་ཌར་མཛད་ནང་། ཡ་སི་ཀྲིན་ནི་ཀ་ཡོད་ཁན་ནི་ནམ་བར་རི་ཀ་ཕོན་ཅོ་མཛད་ཡ་ཝཊས་ཨེབ་ཅོ་མཛད། ཚོད་མ་དང་ཁ་ཟས་སི་རིགས། ཟབ་ཐུང་ངི་རིགས། ཨི་ལེག་ཊོ་ནིག་སི་ཅ་ལག་གུན། སི་ཊེ་ཤ་ན་རི་སྨན་དོན་ཐང་དང་ཅ་ལག་སྣ་ཚོགས་ཤིག་ཨོ་ཌར་མཛད་ཉན་ཏེ་ནོག། ཨོ་ཌར་མཛད་ཅེས་ལ་ཚབས་ས་མ་མཛད། ཅ་ལག་གུན་ཁྲོམ་སི་རིན་ནི་ཀ་རང་རང་ངི་སྒོ་རྩ་རིན་མེད་པ་སྐྱལ་ལིན་ཅིག་ཏང་ཨིན་ནོག། སྒོ་རྩ་ཨོ་ཌར་མཛད། ཅ་ལག་གུན་སྒོ་རྩ་སྒོ་རྩ། ཨན་ཇུ་མན་ཨི་མ་མི་ཡ་ལེ་འཐུས་མི་ཨ་ཤ་རཕ་ཨ་ལི་ཤེག་མོ་ལ་ན་ཨ་ཛཱད་ཨེ་ཇུ་ཀེ་ཤ་ནལ་ཕའུན་ཌེ་ཤན་ནི་འཐུས་མི་ཡ་ལྡམ་ཅེས་པོ་ཨན་ཇུ་མན་ཨི་མ་མི་ཡ་ལེ་ཊའུན་ནི་ཁྲི་པ་གཙོས་པའི་ཨེག་ཟེ་ཀིའུ་ཊིབ་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ་བ་མཛད། ཏོག་ཡང་ཁོང་ངི་གཙོ་གཞུང་ངི་མི་གྲངས་ཉུང་ངུ་ནེ་དོན་ས་ནེ་སྐོར་རེ་ལྷན་ཁུངས་སི་ནང་ལོགས་ཀ་ཡོད་ཁན་མོ་ལ་ན་ཨ་ཟཱད་ཨེ་ཇུ་ཀེ་ཤ་ནལ་ཕའུན་ཌེ་ཤན་ནི་འཐུས་མི་ཚུ་ལ་ལ་དྭགས་ཡུལ་ལྗོངས་སི་མི་གྲངས་ཉུང་ངུ་ནེ་མི་མང་ཀུན་ནི་ཕན་བདེ་ཕི་ཡ་ཕྱག་ལས་གང་ཤན་མཛད་ཅེས་སི་རེ་སྨོན་བཟང་པོ་མངོན་བཅུག་མཛད་ཏོག། ནུབ་ར་ཡུལ་ལྗོངས་སི་སློབ་ཕྲུག་གཙོས་པའི་ཁྲི་པ་བསྟན་འཛིན་ཆོས་འཕེལ་དང་ཚེ་དབང་ནོར་བུ་གཉིས་ཀྱིས་མདང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཀོ་ཝིཌ་19ནི་ནད་ཡམས་མི་བཞག་སྟེ་སློབ་ཕྲུག་ཀུན་ལ་ཨོན་ལའིན་བརྒྱུད་དེ་ཡོན་ཏན་སློབ་སྦྱོང་དང་རྒྱུགས་བཏང་ཅེས་ལ་དཀའ་ལས་འབྱུང་ངིན་ཡོད་ཁན་ནི་སྐོར་ལ་ཤད་ད་མཛད། ཏེ་ནེ་དེ་རིང་ང་འི་པྲེས་ཀོན་ཕ་རེནས་བོར་ཅེས་ངའི་མེན་དོན་དག་པོ་ཏེ་ནེ་ངའི་ཅི་ཨིན་ཞུ་ན་ཏེ་ནེ་དག་ས་ཚང་མ་རྒྱུས་སེ་ནོག། ད་འཛམ་གླིང་གང་པོའི་ནང་ཀོ་རོ་ན་བའི་རས་ཟེར་ཅིག་རྒྱས་སེ་ནི་ནོག། ཏེ་བར་པའི་ནང་སློབ་ཕྲུག་ཀུན་ལ་དཀའ་ངལ་ཅིག་ཐོང་ངིན་ཨིན་ནོག། ཏེ་དཀའ་ངལ་བོ་ཞུ་ན་དག་ས་ཚང་མ་རྒྱུས་སེ་ནོག། ཏེ་ནེ་ཨོན་ལའིན་ཨེག་ཛེ་མི་ནེ་ཤན་ཟེར་ཅིག་ཆ་ཅེན་མོལ་དུག། ཏེ་ནེ་ཨིན་ན་མིཌ་ཇུ་ལའི་ཙག་པེག་ཆ་ཅེན་མོལ་དུག། ད་ང་ཨེ་ཟ་མ་ཏལབ་ཨེག་མེ་རི་མོཊ་ཨེ་རི་ཡ་སེ་བི་ལོང་ཀར་ཏ་ཧུ། ཏེ་ནེ་ང་ནུབ་ར་ཨིན་པ་ན་ཕར་ལ་ང་ནུབ་ར་པ་ཕྲུ་གུ་ཚང་མའི་ཚབ་ཞུས་ཏེ་འི་ཀ་འི་པྲེས་ཀ་ལབ་པོ་བོད་ཅེས་དོན་དག་པོ་འི་བོ་ཨིན་ཀི་ང་ཡ་ནུབ་ར་དག་ས་ཙུག་པེག་ནེཊ་ཕེ་སི་ལི་ཊིས་རྒྱལ་ལ་མེད་ད། ཏེ་ནེ་ང་ཡ་ཚང་མ་འི་ཨོན་ལའིན་ཀ་ལཱས་ཨ་ཊེན་ཅོ་ཐུབ་མི་རུག། ཏེ་ནེ་ཨོན་ལའིན་ཀ་ལཱས་ཨ་ཊེན་ཅོ་ཐུབ་མི་ཐུབ་ཅེས་བཞག་སྟེ་ང་ཡ་ཨིན་ན་དཀའ་ངལ་བོ་ཆ་རུག། ཏེ་ཨོན་ལའིན་ཨེག་ཛེ་མི་ནེ་ཤན་བོ་ཚང་མོལ་ཅེས་ནང་བཞིན་ཨོན་ལའིན་ཀ་ལཱས་སི་བེ་སིས་སི་ཀ་ཆ་ནོག། ཨིན་ན་ང་ཡ་འི་ཨོན་ལའིན་ཨེག་ཛེ་མི་ནེ་ཤན་བོ་ཀ་ཟུག་ཕེས་ཅོ་ཨིན་ང་ཞ་ཧ་གོ་མེད་རག། ཅི་ཡ་ཟེར་ན་ང་ཡ་པ་ཙེ་ཨིན་ཊར་ནེཊ་ཕེ་སི་ལི་ཊིས་པ་ཙེ་མེད་ལེ་ནུབ་ར། ཕརསྟ་ཐིང་། ཏེ་ནེ་སེ་ཀེནཌ་ཐིང་ང་ཡ་ནུབ་ར་ཇི་ཡོ་ཊ་ཝར་ཅིག་ཡོད་ཀྱག། ཀ་ཇི་ཡོ་ཊ་ཝར་བོ་སྐབས་རེ་ཡོང་ང་ནོག་ལེ། སྐབས་རེ་ཡོང་ང་མ་ནོག་ལེ། ཏེ་ན་བོ་དང་ནམ་པོ་ BSNL ཅིག་ཡོད་ཀྱག། ཏེ་བོའང་ཅང་བ་རོ་ས་མེད་ཀྱག། ཚང་མ་ལ་ཏེ་ཀ་མི་ཡ་འི་དཀའ་ངལ་བོ་ཏེ་ནེ་འི་མི་ཡ་ཧ་གོ་ནོག། ཀ་མི་ཡ་འི་ཟུག་ཞིག་བྱུང་སྟེ་ཡོད་ལེ། ཏེ་ནེ་ང་རང་རི་མོཊ་ཨེ་རི་ཡ་ཞིག་ན་སོང་པ་ང་རང་ཧ་གོ་རག། འི་དཀའ་ངལ་བོ་ཏེ་ནེ་ཕྲུ་གུ་ཚང་མ་ཀ་ཟུག་ཕེས་ཅོ་ཨིན། ཏེ་ཀ་ཟུག་ཚང་མ་འི་དཀའ་ངལ་བོ་ན་ཨུ་བ་རི་ཆེན། ཏེ་ནེ་ཏེ་ན་ཕི་ཡ་ཏེ་ནེ་ངས་འི་པྲེས་ཀ་ལབ་པོ་བོར་ཅེས་དོན་དག་པོ་ཏེ་ན་ཨིན། ཏེ་ནེ་ EGM ཀོ་ལེཇ་པྲིན་སི་པལ་ཚོགས་པའི་ཏེ་ནེ་ཊི་ཅར་ལྷན་རྒྱས་ལ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཅི་ཡ་ཟེར་ན་ཁོང་རི་ཕྱོགས་ནེ་ཨོན་ལའིན་ཀ་ལཱས་སྲུལ་དུག་ལེ། ཨོན་ལའིན་ཨེག་ཛེ་མི་ནེ་ཤན་ནང་སྲུལ་ཅོ་རུག་ལེ། ཏེ་ནེ་ང་ཡ་འི་བོ་པྲོབ་ལེམ་ཆ་རག་कि अभी नुब्रा में चांगथांग एरिया एक रिमोट एरिया है, जहाँ पे नेट का बहुत प्रॉब्लम है। आप सब जानते हैं कि ང་ཡ་དེན་ཇག་ད་ཨོ་ན་རེ་བལ་ཨེམ་པི་སར་རེ་ད་ཇི་ཡོ་ཊ་ཝར་སེང་ཤན་ཅོ་རུག། ང་ཡ་ཏེ་བོ་ཞུ་ཅེས་ཨིན་པ་ལེ། ནམ་ཅིག་སི་ཊུ་ཌེནཊ་ཅིག་བིང་ན་མ་ནེ་ཡ་པབ་ལིག་ཅིག་བིང་ན་མ་ནེ་ཏེ་བོ་ཅོ་མི་རུག་ལེ། ཏེ་བོ་མེན་བོ་ང་ཡ་པྲོབ་ལེམ་བོ་ཏེན་ན་དུག་པ་ལེ། इसीलिए तो आप लोग चुने ही जाते हैं यार। J&K བོར་ཌི་འཛིན་གྲྭ་12པའི་རྒྱུགས་སི་གྲུབ་འབྲས་ཁྱབ་བསྒྲགས་སོང་སྟེ་ཨིན། རྒྱུགས་སི་ནང་ང་ཨང་གྲངས་500འི་ནང་ནེ་493ལེན་ཏེ་ Government Girls Higher Secondary School མུ་བ་རག་མན་ཌི་ཇམ་མུའི་སློབ་ཕྲུག་ལ་དྭགས་མ་བསྟན་འཛིན་ཤེས་རབ་ཨང་དང་པོ་བིངས་ཏེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་མུ་ཧམ་མད་ཨ་ལི་ཅན་དཱ་ནེ་བསྟན་འཛིན་ཤེས་རབ་འཛིན་གྲྭ་12པའི་རྒྱུགས་སི་ནང་ང་ཌིས་ཊིང་ཤན་བིང་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཨིན། ལྷན་རྒྱས་ཨིན་ན་ཀུན་ན་ཉམ་པོ་འདི་ལ་ནེ་ལ་དྭགས་ཌི་ཇི་ཊལ་ནེཊ་ཝརཀ་སྒྲིག་རིམ་མི་གནས་ལུགས་སི་སྒྲིག་རིམ་ཀུན་ཐོན། སྟིང་མ་ཡང་གནས་ལུགས་རིགས་ཁུར་ཏེ་མཇལ་ཨིན། ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།